ଏ ମାମୁଁ ଗୋ, ଯଦି କହିଦେମି, ସତେ ମତେ ନେଇ ଛାଡ଼ବ ତ? ସତେ? ଏ ମୋର ନୂଆ ନଗର, ତମକୁ ଲାଗୁଛେ ଡର, ତମେ କେତେ ହେଉଥିସ ହରବର ଗୋ। ଏ ନା ମୋର ଅଟେ ସୁକୁମାର, ଆରୁ ନା ମୋର ଅଟେ ସୁକୁମାର। ଏ ମୋର ନୂଆ ନଗର, ତମକୁ ଲାଗୁଛେ ଡର, ଏ ମୋର ନୂଆ ନଗର, ତମକୁ ଲାଗୁଛେ ଡର, ତମେ କେତେ ହେଉଥିସ ହରବର ଗୋ। ନା ମୋର ଅଟେ ସୁକୁମାର, ନା ମୋର ଅଟେ ସୁକୁମାର। ହାୟ ଗୋ ମାମୁଁ, ନା ମୋର ଅଟେ ସୁକୁମାର, ନା ମୋର ଅଟେ ସୁକୁମାର। ଆ, ବୁଡ଼ବୁଡ଼ି ହ। ମୁଡ୍ ପୁରା ଫଟେଇ ନେତି। ମରି ଯା ତା ଫଟୋ କରି। ତୁଇ ଯେତେ ମତେ କେଚକେଚା କରବୁ କିନି। ହଁ। ମୁଇଁ ବି ହେତେ ନ। ସତେ? ତୋର ଜିନିଷ ଖରାପ। ଗାଁର ସୁଆ କଲିଆ ଭାଲୁ। ଇଏ ମାମୁଁ। ହେଲା କାଁ ଗୋ? କାଣା ର ହେଲା? ଏ ଭଦ୍ରସେନ ପିତା ମୋର, ଜଟିଲା ଯେ ମାତା ମୋର, ଜଟିଲା ଯେ ମାତା ମୋର। ଏ ଭଦ୍ରସେନ ପିତା ମୋର, ଜଟିଲା ଯେ ମାତା ମୋର, ଜଟିଲା ଯେ ମାତା ମୋର। ଚନ୍ଦ୍ରସେନା ଦାଦା ଡାକେ ରଙ୍ଗଲତା କଡ଼ି ଫୁଲ, ରଙ୍ଗଲତା କଡ଼ି ଫୁଲ। ଏ ମୋର ଡୁମେର, ତାକୁ ଖାଇଲେ ମଧୁର। ଡୁମେର ବଏଲେ ମୁଇଁ ସମ୍ଭାଲି ନି ପାରେ। କାଁ ହେଲା ଯେ? ମୁଇଁ ଡୁମେର ବଏଲେ ଯେଡ଼େ ଗଛ ହେଇଥାଉ। ହଁ। ହେ ଟିପିରେ ବି ଡୁମେର ଯଦି ହେଇଛେ, ଖାଇବାଟା ସୁନିଶ୍ଚିତ। ହେତି ଲାଗି ଗୋ ମାମୁଁ କହେସନ୍। କାଁ ବୋଲସନ୍? ଡୁମେର ତଲ ଯାହା, ମାମୁଁ ଘର ତାହା। ହଁ, ହଁ, ହଁ। ଡୁମେର ତଲକେ ଗଲେ ଖାନା ମିଲବା, ମାମୁଁ ଘରକେ ଗଲେ ଥାନାକେ ଯିବାର ପଡ଼ବା। ଥାନାକେ ଯିବ। ହଁ। ମାମୁଁ ଘରକେ ଗଲେ ଏସ୍ କରି ଖାଇବ। ସତେ? ହଁ। ଏ ମାମୁଁ ଘର ବୋଲେ କାଣା ଜାନିଛ, ଧୁମଧୁମା କରି ଦେସନ୍। କେନ୍ଟା? ମାମୁଁ ଘରେ। ମାମୁଁ ଘରେ ଧୁମଧୁମା କରି ଭଞ୍ଜା କେନ୍ତା ହୋ, ଭଲ ଭଲ କାଁ ବୋଲବେ? ସତେ? ହଁ। ଏ ମୋର ନୂଆ ନଗର, ତମକୁ ଲାଗୁଛେ ଡର, ଏ ମୋର ନୂଆ ନଗର, ତମକୁ ଲାଗୁଛେ ଡର, ତମେ କେତେ ହେଉଥିସ ହରବର ଗୋ। ନା ମୋର ଅଟେ ସୁକୁମାର, ନା ମୋର ଅଟେ ସୁକୁମାର। ହେ ଗୋ ମାମୁଁ, ନା ମୋର ଅଟେ ସୁକୁମାର, ନା ମୋର ଅଟେ ସୁକୁମାର। ଇଟା ଖୁଚି ଥା କହେସି। ଏ ମା, ମୁଇଁ ନି କହେସି। କାଁ ବୋଲି? ଇ ଏନେ ଇ ରାସ୍ତାରେ ଖଟ୍ ମଝା ମୁଝି ନି ପକାବୁ ରେ ମା, ନି ବସି। ସତେ? ହେ, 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 କାଁ ହଉଛେ? ହେନ୍ତା ହେଲେ? ଖଟ୍ ଘୁଚାତି, ଖଟ୍ ଘୁଚାତି। ଖଟ୍ ଘୁଚାତି ବୋଲୁସି। ବେଲେ ମୁଇଁ ତୁମକୁ କାଣା ବୋଲମି? କାଁ ବୋଲବ? ହଁ। ମାମୁଁ ବୋଲବ, କାଁ ବୋଲବ ମତେ? ମୁନୁଷ କହ ଯେ ଘୁଚାବା କହେମି ନି କେଁ? ହଁ। ଇଏ ହେନ୍ତା ହେଲେ ମୋର ନା ହେଲା ଭାଇ। ସତେ? ଏ ତୁମର ଶାଗୁଆ ଶାଗୁଆ ଚୁଡ଼ିରେ ଚମ।